ตูนาฮูบะเคนิมิเวกะญอกวยลิลุลอเรดิโอครันตูนาฮูบะออเคนิมิเวเบียนาชอร์ทเวฟเรดิโอลอกะญอกลุนิลอตาเรตะเกเวนิปาตะทูทอราลอลอเคนซิกะญอดากะซอวะลอคุติเรดิโอครันนิลอลัดนิญายอกอนิปกปาพลาทอเนตูตากะซอลอลอซอติรพานิลอตากะซอลอตูนาฮูบะเคนิมิเวคอบโลบิยอตูคาลอกลุพานโดโฮพอตัดที่ขี้อาดอบัดดูขี้กาเกนี่เนาะแค่นี้ยุกยอดกลิศพวกกระดูดทุกคอร์เรคอลเลตัวกรัวปูเพลามาชาขอตัวก็คอนวินาเรียสกตอนเนี่ยไปยอดทุกคอคลิตุเรคลายาคิซิลิคาล็อกลูพาดูเลจมีตัวปูโคพอตัดขี้อาตีดอลก็ว่าพบัดดูเสกขี้กาเกแค่นี้ดูดทุกคอร์เรทุดอปาพลาวดาเพลามาชาคุยตอนนี้เนาะกลูพาดูคลิคิบละเลไปยอดทุกคาล็อกวดาสูจมีตัวปูอีป้าเวพอตัดน้องบุเวียตานีนุนีสอเทียบตานีซิลวีดอสิเวโตซอนอดามือตานิคุณนี่ดีกาสิเสบาดูดอนอกนูโพตานิลุสิคุณนี่ดีกาอคตาคิลาเซร์กับปาบาดูบาติโอวะดาเกลิตาปาพลาบูปาพลาวันนี่เนาะและเนี่ยเมียคอบโลบิโอติคาลอกลูพาดูโคจมีลอกวอลพลเลอเมนอกนูโพอีอตานิเปอบาอคลอบาดูสิเสกอดดูเกเคเอ็นยูดูทุกอริสิวันนี่เนาะปิโอติคอคเลดูเรคาลายาคิสิลิเลอคาลอกลูพาดูสูจมีตัวบุยเดพาเมตุเรสิกลัดพลเลอโอเปตุทุพาโซเลกเลมูพาดูโคดูเยเซตัวขรพานี่เนาะပြော်ဒီခခလေသူရဲခလာရခစီလူဝဲခါလော်ဒါလော်ကျုံမီတဝဘူမင်ညာခါလော်စစ်ကော်ဒါလော်တဝလော်ဘူလမေသုံးဘကြီးသုံးဘလေဒီတဝရဖာဘူအဝဲတလော်လော်တော့အဝသက်တပစ်စစ်ကော်ဘဒီတဝဖူဖာအဝဒါကင်းနေခဲနူတကစ်တဘဘမဘဒါရကစီဝနီလော်โอ้ว่าที่โอเล่ตัวเว็บบุนันเล่ชีบุนี่แหละไงโอเล่ตัวเว็บบุนละเนี่ยเที่ยวมาโอ้เดี๋ยวบุนละทอดช่างที่เล็กลีกฟูฟูละกาวังกาวังแต่ทำไมไม่ได้ตีนี้ไม่ได้ตึงหลังเนี่ยก็เนี่ยเนี่ยตัวเล่ก็เลยน้องโอ้ยตัวเล่ก็วันนี้เนี่ยขาบังรอขันตัวละกี้แต่ยังเนี่ยโอ้เล่ใจยี่ทางงานจุนเนี่ยเจ็บเรื่องเว็บละเนี่ยมีเส้นมีใจยี่เนี่ยโอ้มามากลัวน้องวิ่งแล้วคนเล่ตัวเว็บไงบุนันตัวดูเนี่ยวันขาล้อมามาแต่เราจะมีตัวล็อกคีบล็อกที่มีการตัวล็อกยังไงถ้าขอวันนี้เราปุยให้มึงปุยได้ขับมาได้ขันแล้วก็วัวแล้วก็วัวเออวิ่งรอดทุกวันยี่เนี่ยตัวเนี่ยแต่หมดแล้วตอนนี้ขายยังไงมาคิดแต่ละการจะรอวันนี้นะมาคุยกันมีอะไรเล็กๆพอเล็กๆก็เล็กๆเล็กๆนี่คือประมาณมาไม่อยากเป็นยังแต่ถ้าว่าอุ้งเล็กขัดอยู่ด้านล่างเจ็บๆว่าบีหลังแต่ตอนนั้นเจ้าว่าได้ขันแล้วเป็นคนบ่อยอยู่เลยเนี่ยรู้หรอเนี่ยรู้ผ่านรู้หรอแต่ว่าไม่ได้ทำพอพูดแต่คืออันนี้วันนี้เนี่ยชีวิตมีอะไรอย่างเงี้ยมีเงี้ยนาวมาดูแต่ว่าเนี่ยวันนี้มาโดนแต่มาอยู่รัวเนี่ยวันนั้นโอเคอันนี้วันนี้จะไปอยู่ဒီနေ့တော့ဖဲဘူးကွေလာမရှာတတော်နေစကသူခကစဘီဂျီအက်ဖ်သူရနောဂီတဝတလူတဖာခါလောက်လဖာဒုလခီအန်ဒူဒူတူကောရဖာကောစဝပြတဝဂရုအပူတောက်ကြည့်တဝပူအခုဖောသာသနီစနီတကတပဒုဘာတီအဝဒနီလပခါတော့ကြုံမေတဝတာကေဝဲဤကညောပွားကေဝခွဲရဂရုခေအရှာဂျီစကဘာဂဘကလစီဝဲလပယောသူတိဖာဤခါလောက်လဖာဒုတိဖာလခီအန်ဒူတူကေကိုဘီဒီအပူအဝကုမနီခခအဝဲကေခေအရှာဂျီဝါကတုန်နိခေဒါမူဒါခိုဆနဒါဆူစီဝဲဒီနော်ဖောသတိကူဝဲခီကတပါတော့ဘချီအိုဝဲခီကတော့ classic ကိုစီတူဒီယိုကြီးအခဲပေမြပါတဲ့နေပြရသူတို့ဖခါလောက်လို့ဖာတို့လသူကေကိုဘီဒေခခါဘူးတော့ခါလာတော့အိုဝဲကူမနေနော်လက်တနဲ့အခိုးပခါတော့တပါတော့ဘချီလလဆဆလသူကေခီသူကေသတကေရတော့သူကေတသီဖိုင်နေပနဟူဘအိုထဘိုထဘိုလော်ကြီးနေစပါခဲစီနေနော်ခေါပလို့ပြရသူခါလောက်လို့ဖာတို့အခိုးကတော့ရီကြုံမီတော်ဖို့တဖပါခဲဘူးဖလဲစာတော်ခဲကုဒူတာဖမှုကနေခဲနူဒူတူကောရစ်စီဝဲနေလားသူနာဟူဘခဲနေမိဝဲကညောကွယ်လီလို့လားရေဒီယိုခရန်တက်ဆော့လသူနာဟူဘခဲနေမိဝဲယေဘလူကရူထောမနဲ့ဝဲပျော်စုအစုကလပ်ဖလော့ကင်းနေလားမွန်ကော့ဆဲယေကော့ဆာဘူးဖဲမဟာလာမရှာတော်ရစီကိုခေါ်ဆော့တော့ယေဘလူကရူလက်ထောမနဲ့ဝဲသူမဆောရအစုကလပ်ဖလော့လို့အဖဲခန်တဲ့တခုခွေရကနေယေဘလူကရူခေါ်စီဝဲနေလားဖမလာမရှာတော်ရစီကိုခေါ်ဆိုတော့ပယောစုကလလောအဖေရေကောစာခန်သေးတိကလို့တော်ခိဖယေဘလူဂရုလက်ထောခါဝတဲ့ခါပယောစုကပါတီအဝဲခုကကိနေယေဘလူဂရုခောပါကပါကလစီဘာခေအစီနလအဝဲစီဝဲလပနုလော်တွဲအောမဟာကောဝစီစီကလနေဝဲတော့လောဝစီကပါပနောကြီးကိုလော်ဒစီရကအကေတသီတပတ်ဒိုဘတ်တီခောပါကပါကလနေတဲ့ယေကခုကကိလဘကလက်ထောဝတဲ့တစုကဝဲအကောတပတ်လောဘစာဘာကိနေစီဘာခေအစီနလလတလေထောက်ခါပြောစုကလဘလဝနေပြောသူတကပါတသီတပါဒဘချီအဝဲအဘာစာလကလေဟိနေတသုကဝဲအောအိုရီတော်ကလလကဆုလခီဟိုတမနေတသုကဝဲနော်ရမီပါကိနေယေဘလူသူဂရုခုစီအာတော်ဝနေလဘလကဝဖုလဝိဖေနေဘူးတဖာနဟူတခါလောသာစောဟိုအဝတိဟာတော်လတခလတပူပါတော်အဝဲလဟိပူဒီနေလောကေလကဝဖုဖါစီဝနေလဖဲဘူးကွေလဖေဘာရီဒစီခွေတော်နေစကောပြောသူတောက်ခုတမီသမွန်ထရယ်လောအဖဲ
ရဲ့ချီကလို့တို့ဖာတို့အဖို့ကနေရေဘလူးသူကရူလက်ထောက်ခါဝဲသေးတော့ပြော်သူကပါဘတ်တို့ရဲ့ကအိုးဝဲတော့ဖဲလာမရှာခေါ်တော့နေနေရေဘလူးလက်တင်လို့မြို့ပို့တော့ဒရိုးစစ်ကောဝဲရာကြီးဟောက်ကဘော်ကြီးခေါ်တီတက်ဆော့ပါဖလာဝဲတို့တင်ရပါနေလို့သူနာဟုဘခဲနေမိဝဲကညောွယ်လေးလို့လားရေဒီယိုခရန်တကဆောလသုနာဟုဘခဲနေမိဝဲပျော်သူတို့လခမေပို့ဟိုတော်ဖို့ဖတာကောတက်ခဲဦးလကပြောမအော်တာရင်းလို့လဲ့တလကောဆဲရေကောစားဘူးစတော့ဖဲလိုက်ယူနော်အရီနေခေါပလိုပျော်သူတို့လခမေပို့လချိုတတာတပြောမအော်လကလဘူးဟိုပမအော်ကလဖို့ဖတာကောတက်ခဲဦးတော်လကပြောမအော်တာရင်းနေသိညာဘလလကောကမလဦးနေလို့လောကျူရဒါသောကပါမောကနေသောပုနေပယောသူခော့ကလေးသူရေခမယတကရာဟုတော်ကလောဖာတို့သူအစောလောသာတော်ခော့ဖလိုပယောသူတဖာဤဒိုလခမေပိုလကျူရဒါသောပုတပြောမအောလောကလောပုအဝဲဟုတကောတခေဥလကလေပြောမအောတလကလောပုကိနေလောကဝသောပေါ်ကစီဝဲဒီနေလောအဝဲစီဝဲလလပတကောတပြောမအောလောကလောပုနေပယောသူဒိုလခမေပိုအမနောဖေမဟာဒနီနာကေမေပိုပိုဖာသောတပလဒီပတဲလဘဝဒါသစ်တိုလိခုနော်ပတ်တော်ဖိုလာမအော့ကလော်ရဖာလေလေကလော်ဘူလဘာစာတော့ဖဲတတ်နေနေပဘတော်မေပိုအဝဲလွိကလီဖဲတော်ပူရီပယောစုအိုခီဒုညာမေဝဒခမယတကရာခူဒော့ကလောဖာဒိုစီလောအဝဲသိဟာဒိုလောကမေပိုလေကလော်ကပါဒီဟိုတကောတခေဦးလပမအော့ကလော်ဖိုရဖာဝေါရီနေစီဝဲဒန်နီလောဖဲပုကွေလိုက်နော်ရီဒေါ်လာဖေဗူအရီအခါနေလမော့ကနေတဲ့ဂျိုဒတာတော်ဘူးလော့ကောကမလလွိကယောဘဝဲမေပိုလေပယောစုဒိုလောကဝဲကေထောတေတာဒီရီနေပညာဘလတတုစမစကရူအိုနီလောလေယီကောစာပူတခါလောတာကေထောဝဲလပီယောစီဒေါ်ဟောကောယီကောစာတတ်ဒေါ်သဒေါ်ကမလသီဘဆာကေကေအိုဝဲသောယေဘလူတောခိုရိုမေတတ်ဒေါ်သဒေါ်သီကရူတဖာအီစီကောနူလောခါဝဲပီယောစီအဝဲဒေအိုဝဲတလောလောရီနေပညာဘနီလောခေါပလို့သီတဖေဆာဟေအိုထောဝဲလပီယောစီဒေါ်ဟောကောတပ်ပဆာသီပါဖိုကရူအဘဆာကိုပီယောသူကေခါလောကဒါကလောဖာဒိုစုတောပူတလောလောရီနေယေတပ်ပဆာဂရူဝဂျီအက်ဖ်သူဖောပါစီဝဲဒန်လောဒီနေတော့ဖဲပုကွေလာမရှာသေတော့ခါစီကောဒီခိုကောဆာဘီဂျီအက်ဖ်သူရီလာအိုကေအန်ယူကညွန်ဒေါဂလုဆာပိုဂရတာပဒူဒူတူကောရီသူကေတာဖာကောဆာဝဲပြကရူတို့ကြည့်တော့ပူဖိုင်ခါလဝဲခုစီမမကလောပါဒိုကီပလဟိုဘဒဝဲဒါပပိုသာသနီဒရာရီနေကေအန်ယူတူတော့ပါဖလာဝဒနေလောသူနာဟုဘခဲနေမိဝဲကညောွယ်လေးလို့လားရေဒီယိုခရန်တက်ဆော့လောသူနာဟုဘခဲနေမိဝဲတနီခေါ်တော့ပူပြော်သူစုတော်ဖလာတိရဲ့ကတော့ပတ်တို့ဘချီခူကရင်းနီလောကဲနူကညောဒကလူဆဘကရတကေရဟကဝဖဲဘူကွေလာမရှာရက်တော်နီနေကညောဒကလူတတ်ထုပြတ်သူမှုတို့ခဲနေတူပါဖိုလေထောခါဝဲပယောစုကလလောအဆောလတာဖဲကတက်တီတော်ဘူအခါစုကလခုတ်ခုတော်ပကောစုရကစီဝဲကေကဲနူတူကေရထူတော်ပါဖလာဝဲဖဲမဟာလာမရှာတော်စီနီနီလော KNL တူပါဖိုဖာနူလောခါဝဲပယောသူစုတော်ဖလာလမင်း BGF တူရတဝတသရဖာတော်PDF အပွားစီဝဲဆာကပတ်တော့ပါချီခူရလဲ့တင်းနီခေါ်တော့ဘူးကနေခဲနီမူတော်လာဆော့တူတော့ပါဖလာဝဲဒီဟော့ကဝော်ကြီးခတ်တီတာကဆော့စီဝဲသူနီလောပယောစုတကပါနီလောမဝဲဒီရတာဟူတာခဲလဲ့သူကေရဲ့အပူဟူကေဝဲလောကိုကိုတော့ကလီကလာဟိုတတ်တကဲတော့ဒီဝဲဖမှုလဲ့ပယောစုတော့ KNL နဲ့သူပါဖို့ဖာဘတ်ဆာတပီယူခေါ်အကေခဲနီစီဝဲနီလောလက်နဲ့မညာပယောသူစုတော့ဖလာ PDF သူတေဖိုင်ပညုခါလောကလဖာတို့လပလောကဝဖို့ဒူတဝတဖာတော့တပ်ပြောမှာအလောက်ကလောတဖာပူအဝတ်တဘူယူခေါ်ခိုလောအဝတ်သိခါလောဒါဒီရဖို့ခိုဒူဖို့တဝဖို့တပတ်တို့ပတိတသီတပွားအဝတ်ဒါကေခဲနူတကေရက်ကပါသူတော့ပပလာဝဲနီလောဒီနေ့တော့ဖဲဘူကွေလာမရှာခေါ်တော့နီနေ PDF သူရတဝတသသူတဖာခါလောကလဖာတို့စုတွဲလောကောစာလေဖို့ထတဝဂရုပိုဂါတဝဘူအခိုပိုဂါလောကဝဖို့လမေနောဒါဖို့တနိတသိခုနီတော့နောဘလသနိတသိခုနီပကိယေတပတ်တော့ပတိအဝဒါကေနီခဲနူစီဝဲနီလောတတိကေထောဝဲကွမနီတဲ့ခခလခဲနူတကေရပူတော့ဖဲဘူကွေလာဖေဘွားရီတလာတော့ဘူးတတိကေထောခဲလပါဖို့အဝဲတကေရနူစီခေါ်ဘလောဖို့ကိုပျော်တူတော့ PGF တူတကပါစီဝဲခူစီခွီကတော့ဘတ်တို့လူစီခေါ်ကအဝဲကေလက်ခဲနဲ့လေတူပါဖို့တကပါစီကိုပဟေလကွေတာသမှုခိယတော့တပတ်တော့ပတိအိုစစ်ကောဝဲဆာကရင်းနီတင်ညာပါဒီမူတော်တာကဆော့တလာတဘလောတပါဖလားဆိုနီလောသူနာဟုဘခဲနေမိဝဲကညောွယ်လေးလို့လားရေဒီယိုခရန်ဖာဒိုဂနာနာဖိုခဲလတဲ့ပီယနာရှော့တ်ဝေ့ဖ်ရေဒီယိုဤသူဖာဒိုဂနာအောစီဝရဖဲဝခေါ်နာရီတချီမနေခီချီတူလအနာရီတချီမနေသတ်ချီလလော့ကလိုဖူစီခူမီတာတစီနွေဖော်နူရဲရဲမီကဟတ်တဲ့ဝါဆိုသူမီအန်ဒိုဒိုဂနာဒေါ်ခူဖာသိညာအာရောပတာကဆော့နေနူလော့ကွာအောစီဝဖဲခရန်အင်ဖော်မေးရှင်းဆက်တာဖေ့စ်ဘွတ်ရေဒီယိုခရန် facebook.com
Cranius YouTube channel ติวดานิลอ